གེཊ་ཝེ་ཊུ་ཨ་ཅི་ན་ལུང་པ། ཡ་ཇུ་ལེ། ཏེ་ནེ་དག་ས་ང་ཨ་ཅི་ན་དགོན་པ་ན་ཞུན་ཅེས་སང་ཨིན། དེ་རིང་ཏ་རིག་8་ཌི་སེམ་བར་2024། ཟླ་བ་10པའི་ཚེས་པ་8་ཚེས་8་དེ་ཞག་ཨི་ཀ་མཇལ་ལ་སླེབས་ཇུ། ཏེ་ནེ་ང་ཨི་ཆུ་མེ་ཨི་ཆུ་མ་ཉུང་ཙེ་ཆ་ཁན་བེ་ག་སེམས་པ་ཙ་པིག་སྐྱོ་མོ་སོང་ལེ། ཆུ་མེ་ཨི་ཆུ་སང་ལ་ཁྲིག་ཁྲག་ཡོང་ཅན་མང་པོ། དག་ས་མ་ན་སྐམ་སོང་སོག་ཡ་ལེ། མ་སྐམ་སོང་སོག། ཏེ་ནེ་རྒྱུ་མཚན་པོ་ག་ཟུག་ཤིག་ཨིན། ཏན་ཏན་ཞུ་མི་ཐུབ། ཨིན་ནའང་ཏེ་ནེ་སྔན་མ་ན་ཨི་སང་མ་ང་རེ་ཡོང་ཅན་ལོ་ཁ་ཅིག་གི་སང་ལ་ད་ཆུ་འདྲེ་ཙོགས་ཤིག་ཐོན་འདུག། ཏེ་ནེ་ང་ཏང་ཚང་མ་རེ་བ་སྨོན་ལམ་ཅོ་གོས། ཏེ་ཆུ་ཡང་འཕེལ་ཆ་སེ་ཕི་ཡ། ཨིན་ནའང་སྔན་མ་ན་ཞུ་ཅེས་ལ། ཨིན་ནའང་ཆོས་སིལ་བོ་སིལ་རྐང་ང་གོང་ཤགས། བཀའ་འགྱུར་ངོ་རོགས་ཚ་ན་ཡ། ཟླ་བ་དང་པོའི་ནང་དཀར་པོ་ཆ་བརྒྱད་ཟེར་ན་ཡོང་ན་ཟིང་སོང་ཚ་ན་ཆུ་འཕེལ་འདུག་ཞུ་ནོག་ཡ་ལེ། དག་ས་ཙ་པིག་སྐམ་ཙོགས་འདུག། ཏེ་ནེ་ལྷུ་ས་སྐྱོད་པ་སང་ད་མང་པོ་གི་ཚང་མ་སྐོ་ཅས་འདུག་ཅས་མ་མཛད་པ་ཆུ་མིག་གི་ཁར་ཁོར་ངུན་ལག་མ་ཐུག་ག་རིག་བོར་གོས་ཤེས་པོ་ཁག་ཅན་ཨིན་ཅ་འདུག། མེད་ན་ཁོ་ཡི་ནེ་ཅར་བོ་ཧ་ད་ཞིག་ཤ་ཆ་ཤི་ཉེན་ཁ་ཡོད་དེ་ནོག། ཚང་མ་ལ་ཇུ་ལེ། སྐུ་གསུང་ཐུགས་རྟེན་འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གསུང་བྱོན་བཞུགས་སེ་ནོག་ཇུ། ནེ་ན་ད་ཡང་མང་པོ་བཞུགས་སེ་འདུག་ལེ། འབུམ་བཀའ་འགྱུར། མཆོད་རྟེན་བདེ་གཤེགས་བརྒྱད། ཨ་ནི་ན་ད་ཡང་སོ་སོར་ཆེ་ར་ཟིག། རྗེ་བཙུན་མི་ལ། རྗེ་བཙུན་མི་ལ། ཨ་ཕྱི་ཁང་། ཨ་ཕྱི་ཆོས་ཀྱི་སྒྲོལ་མ་ལྷ་ཁང་། ཨ་ཕྱི་ལྷ་ཁང་ཞིག་སོང་།